ယဝ်ႉ။ Would you like to speak to someone? ဝႆႉၼေႃႈ။ ဢၼ်ၼႆႉၼႆႉ ၶွင်ႁႃလႄႈ ဢဝ်ပဵၼ်ယၢင်ႇ ၼႆႉၵႂၢၼ်ႇၼႆႉၼေႃႈ။ ၵဵင်ႇဢႃႈ ၼၼ်ႉလႄႈ။ ႁႃး။ ယႃႇၼၼ်ႉၵႂႃႇ။ မႃးပေႃႉၸွမ်းဝၼ်းမႂ်ႇလႄႈ။ ပေႃးမၼ်းမီးၵေႃႈလႆႈၼေႃႈ၊ ပေႃးမၼ်းမီးၵေႃႈလႆႈ၊ ၵႃႈၼၼ်ႉလႄႈ။ ဢိူဝ်ႈ ပၢႆႈပဵၼ်ဢၢႆႈလႄႈၼေႃႈ။ ဢၢႆႈမီးသီႇၵေႃႉလူး။ ႁႃး ဢူဝ်ႇၶေႇ။ ပၢႆႈပဵၼ်ဢၢႆႈၼၼ်ႉ တေယွၼ်းသွင်ဢေႃႈ၊ ပဵၼ်ဢၢႆႈၶမ်း။ ဢၢႆႈၶမ်း ဢၢႆႈၶမ်း။ ဢိူဝ်ႈ။ မီးၵူၼ်းတႆးလၢဝ်းဢႃႈ မီး။ ဢိူဝ်ႈ။ ဢၼ်တီႈမၼ်းၶၢမ်ႇပဵၼ်ဢၼ်ၼၼ်ႉၼႆႉ ဢၼ်လဵဝ်ၼႆႉ လဵဝ် ဢဝ်ဝႆႉၵၼ်။ ဢိူဝ်ႈ လုၵ်ႈပီႈၵူၼ်းတႃႇ ၵဵဝ်ႇ လႆႈမၢႆၼိုင်ႈၼၼ်ႉ လႆႈၵေႃႈ လႆႈႁဵတ်း မိူဝ်ႈတီႈလၢႆးၶႃႈ လႆႈမၢႆသၢမ်ၼၼ်ႉ လုၵ်ႈၵေႃႈ ၵွၼ်ႇမႃးၼၼ်ႉ။ ဢသၢၵ်ႈၵႃႈၼၼ်ႉ ၶႃႈ ၶိုၼ်းၼႃႇ ဢသၢၵ်ႈၵႃႈၼၼ်ႉ ၶိုၼ်းပႆ ၶိုၼ်းဢဝ်။ ယဝ်ႉ ႁဵတ်းဢဝ်မႃး ဢၼ်ၼႆႉ ၵေႃႈမီးပႃႇရမီႇၼႃႇၼႃႇ ဝႃႈမၼ်းၶဝ်ႈၵိူတ်ႇလႆႈ ၵႂႃႇႁွႆး ၸႂ်ႈၼႃႇ။ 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 ၸႂ်ႈပႄႉ။ ၸႂ်ႈလႄႈ ၶိုၼ်ႈၵႃႈဝႃႈလႄႈ ၼွၼ်းဢဝ်လူး။ ဢၢပ်ႇၼမ်ႉမၼ်းၵေႃႈလႆႈၼႃႇ။ ဢၢပ်ႇၼမ်ႉ။ ဢေႃႈ တူၵ်း တူၵ်း ၵႂႃႇတီႈၼၼ်ႈ။ ပေႃးမႃးႁႂ်ႈပႂ်ႉတၢင်းၼႆႉၸိုင်။ ဢေႃႈ မီးၼမ်ႉၶႅင်ဢႃႈၼေႃႈ။ ၼၼ်ႉၼႃႇ တေဢၢပ်ႇၼမ်ႉပႅတ်ႈယူႇ။ တူၺ်းၵွၼ်ႇ။ ၸဵတ်းၶိတ်ႇဢေႇၼႃႇ ပၺ်ႇၺႃႇတႃႉၼႃႇ မေႃႁၵ်ႉၶုၵ်းၶွင်ၼႃႇ။